ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋ ሄርዝ ፓራላይዜሽን ቨርቲካል እስክ ኤረትርያ ሳምን ሐቴ ዓምል ጅምዐት። እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ ታ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዕዎ ለቀድሮ ሑር ራድዮ ቱ። ሰላሙ ዐለይኩም። ሐይሳም መተንስየት ክርን ሰእዮብ። ዮም 19 አፕሪል ሰነት 2019 ቱ፣ ከናይ ዮም በርናምጅ ክርን ሰእዮብ እግል ነአንብት አክባር እግል እቅረእ እግልኩም ክሰልፍ ለዐበየ ርእሱ። እት መብዝሑ ደዋይሕ ኤረትርያ እብ ዓመት ወእብ ፍንቲት እት እቅሊም ጋሽ በርካ ፋይሐት ከሸት ገብእ ክም ህሌት ልትሀደግ ሀላ። እት አስመረ፣ መዐስከር ቃንዮን ወብዕድ መዐሳክር ለነብሮ ምስኩናም ሐርብ ኤረትርያ፣ እግሎም እንዴ ትበህላ ልትበነ ለዐለ አብያት ሰከን ሸዕብየት፣ እግል ለተአምኖም መአይደተ ሰበት ካፈለቱ ለምስኩናም ሐርብ ቀጥቦም ሸርሖ ክም ህለው ዔማታት አክባር ሬድዮ ኤሪና ሐበረው። ለዐበይ ርእስ አክባር ቱ ልትሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እት መብዝሑ ደዋይሕ ኤረትርያ እብ ዓመት ወእብ ፍንቲት እት እቅሊም ጋሽ በርካ ፋይሐት ከሸት ገብእ ክም ህሌ ልትሀደግ ሀላ። እትላ ንዛም አስመራት ቀበት ዐድ ወካርጅ ሰኒ ዱዩግ እተ ለሀለ መደት፣ ምን ዮም 1 አብሪል እንዴ አንበታ፣ እት ድቅብት ከሸት ወተድሪብ ጽሙድ ክምሰል ሀለ ተአመረ። እት እቅሊም ጋሽ በርካ እብ ዓመት ወእብ ፍንቲት እት መዲነት አቁርደት ወደዋይሐ፣ ምነ ሐልፈት ከሚስ 11 አብሪል ሳዐት 10 አዳውሕየት ለአንበተት ከሸት፣ ብዝሓም ሸባባት ወሰብ ዐባይ እንዴ ኢተርፎ ክሹሻም ህለው። እሎም እብ ሒለት እንዴ ትከሸሸው ለትነስአው መዋጥኒን አክል ሕድ አስክ አያ ክምሰል ነስአዎም እሙር ይሀላ። ለዴሽ እሕትያጢ ለልትበህል ላኪን፣ መብዝሖም ሰብ ዐባይ እተ ደዋይሕ እት ተድሪብ ክም ህለው፣ ዓመተን ኩሉ ዲብ ኤረትርያ ለሀለ ዴሽ ህዬ እት ዋሴዕ ተድሪብ ኡቱያሙ ክምሰል ህለው ለረከብነ ሐብሬ ተአፍህም። አምበል እሊመ፣ ምን አቅሊም ጅኑብ ለትከሸሸው ሸባባት ወአበጅ እት ማይ ስራው ለልትበህል አካን ደዋይሕ ድግሳ ለሀላ ሐዲስ መዐስከር ዲቡ ልትደረቦ ክም ህለው ተአመረ። እሊ እግል ኖሱ ቀይድ እንዴ በትከ፣ ቃኑን ንዛም ሓግል ለሀላ ሸዐብ እት ርዕብ ወእርሃብ ለከረ ንዛም፣ እት ፍንጌ ኤረትርያ ወአቶብያ ሕዱድ ኢለትሐዜ ልብል እንዴ ዐላ፣ አዜ ህዬ እንዴ ትገለበ፣ ወያኔ ምን ባድመ ይእፈግር ሰበት ቤላ፣ ሐርብ ኢተርፍ እት ልብል፣ ሸዐብ እት ሀመት እግል ልክሬ ልጅህድ ሀላ። እብ ቱንስ ለአንበታ አስክ ከረ ምስር፣ ሊብያ፣ አልጀዛይር ወሱዳን ባጽሕ ለሀላ ሸዐብ እግል ዲክታቶሪን እብ ሒለት እግል ደርግጎም ገብእ ለሀላ መዛሀራት፣ እግል ሸዕብየት ዝያድ ፈርሀት ካልቅ እተ ክም ሀላ ልትአመር። እብሊ ህዬ፣ ሸዕብየት ለእብ ስሜት አምዕል ሕርየት ክል ሰነት ለትወድየ መናሰበት 24 ማዮ፣ ሸዐብ ነዐር እግል ኢሊውዴ አስመረ እብ መኻበራት ወአምን ሌጠ እንዴ ኢገብእ፣ ሸዋርዕ አስመረ ምን ሲን ለአምጸቱ ካሜራት እቡ ክልቡቱ ክም ህሌት ተአመረ። ክእነ ትመስል ዓቅቢት ላኪን፣ ዲብ እዲነ ለገብአ ልግበእ ንዛም እድሕንት ኢኮን። እሊ አዜ ሸዕብየት ወድዩ ለህሌት ህዬ፣ ለናይ መፋገረት አርወሐት ክምቱ ምን ለገብአ ልግበእ ባዲ ኢኮን። እት አስመረ፣ መዐስከር ቃኘው ወብዕድ መዐሳክር ለነብሮ ምስኩናም ሐርብ ኤረትርያ፣ እግሎም እንዴ ትበህላ ልትበነ ለዐለ አብያት ሰከን ሸዕብየት እግል ለትአምኖም መአይደታ ሰበት ካፈለቱ፣ ለምስኩናም ሐርብ ቀጽቦም ሸርሖ ክም ህለው ዔማታት አክባር ሬድዮ ኤሪና ሐበረው። ለምስኩናም ሐርብ እታ እብ ሸዕብየት ገብእ ለሀለ ሰሚናራት ወብዕድ እጅትማዓት ቱ ለአተዐግቦ ወልሰአሎ ለህለው። እት መደት እስካሉ መንቀርዮስ ወዚረት ዐመል ወራዐየት እጅትማዕየት እት ህሌት፣ ለቀደም ከም ሲኒን እት አስመረ እግል ምስኩናም ሐርብ እንዴ ትበህላ፣ እብ እስያስ አፈወርቂ እብ በነት አሳስ ለትከሬቱ ለአብያት ሰከን፣ እግለ ምስኩናም ሐርብ እንዴ አዝመው ምኖም፣ እብ መክተብ ርኢስ ልትሀየብ ለትበህለው ከደም ሸዕብየት ዲቦም ልትካፈል ክም ሀላ ልትአመር። እሎም አብያት ምስኩናም ሐርብ ኤረትርያ ኩፉል እቶም ለሀላ ከደም ሸዕብየት መብዝሖም ምን ፈናኔን፣ ምን ሽኡን ዓዳት ጀብሀት ሸዕብየት ወሰሕፊን ወተክኒሻናት ውዛረት እዕላም ቶም። እግል መደት 27 ሰነት መሕገዝ አብያት ሰከን መዋጥኒን እግል ተርሄ ለኢቀድረት ሕኩመት ሸዕብየት፣ እግል ውቁላም መስኡሊና ቅያደት ዴሽ፣ አምን ወብዕድ ህታ ለትአምኖም ኬድመታ፣ ምን ሸዐብ አብያት እንዴ ዘምተት ተአሰክኖም ጻንሐት ተ። እምበል እሊመ፣ ለዲብ ካርጅ ለነብሮ መአይደት ሸዕብየት እብ ቦንድ ወብዕድ አግቡይ እግል ልትሸቄ እሎም ቀደም ዐስሮታት ስኒን ለአቴቱ እሎም ገለድ አስክ አዜ እት ፍዕል ትርጁም ይሀላ። ሓይሳም መተንስያትና ልእሉ ሰመ ጸንሐኩም፣ እግል እለ አምዕል ዱሉይ ለዐለ አክባር ቱ ወዲብ እለ ታምም ሀላ። ነርሕብ ብኩም ሓይሳም መተንስየት ክርን ሰእዮብ። እግል ዮም 19 አብሪል ሰነት 2019 እት ክርን ሰእዮብ ሰለስ መውዱዕ እግል ንቀድም እግልኩም ቱ። ሰልፍ ለትሰምዕወ መውዒታይ ሸዕብየት ርድኡነ ልብል ሀለ እት ሐንቴ ለትብል ርእስ ለዳሌት ዘዐት ሰእዮብ ተ። ካልኣይ መውድዕና፣ እብ መናሰበት ለሐልፈት ሰንበት ዐባይ እንዴ ትዘከረት ለወዐለት አምዕል ሙቅተጠፊን ኤረትርያ 14 አብሪል፣ ምን ለትፈናተው ሸዐራ ለመጽኤና ሙቅተጠፊን ወለመናሰበት ለከስስ ለትፈናተ አሽዓር እግል ንቀድም እግልኩም ቱ። እት በርናምጅ መስኡል ምን ቱ። ሳልሳይ ወነንደጎ መውድዕና፣ እብ መናሰበት 14 አብሪል ዮም ሙቅተጠፊን ኤረትርያ፣ ዲበ ሐልፈት ሳምን አወላይ ክፋሉ ለቀደምና እግልኩም፣ ምስል ሻዕር ዐሊ ሕሜድ ለገብአት መቃበለት ዮም ካልኣይ ወነንደጎበ ክፋል እግል ልትቀደም እግልኩም ቱ። ሐልየት ወሙሲቃት ተለይቶ መዋድዕና ቱ። ከአዜ ዲብ ዘዐት ሰእዮብ እግል ንትዐዴ። መውዒታይ ሸዕብየት ርድኡነ ልብል ሀላ። ዲክታቶሪይን ምና ምን አክነ ልቡለ ለዐለው አስክ ክርሲሆም አሽዋክ እንዴ ወዳ፣ ግሳይ ከልኦም ቅቡብ ሆጀጀት ለእግዳ እሻራቶም ቱ። እት ክል መሓደራቶም ወነድዋቶም፣ እት እጅትማዓቶም ወመቃበላቶም፣ ሕነ ክእነ ወዴነ፣ አስኔነ፣ ጠወርነ፣ ዐመርነ ወሸቄነ ወምን አክልነ እት ልብሎ፣ እብ አክጠኣቶም ሐቴ አምዕልመ እዕትሩፋም ኢኮን። መዓፍየት ሕኩመት፣ ሸዐብ ወመአሰሳቱ፣ እዕላም ሑር ቀበት ዐድ ወካርጅ ዲብ እንቱ፣ ሸዕብየት እብ ቅቡብ ወመትመክሖት፣ ዕንታተ እንዴ ዖራ፣ ምን አምሮ ቤሌኩም እንዴ ትቤ፣ ደለ ፍክረት ወረአይ ምን ናዮም ለተክተልፍ ለአምጽአ ወለአትዐገበ እስጅን ወዝንዛናት ለክፈቱ። መአሰሳት እዕላም ካርጅ ዕቅቡት ኤረትርያ እግል ልክሬ ኢኮን፣ እብ ዕንቱ ከማን ምን ቅባል ክምሰል ኢልትርያ ገብአ። ዝያድ 20 ሰነት እብ ተማመን ሸዐብ ኤረትርያ ክም ጪፎት ከልዕ ትርቅ እት ልብል መጺጸቱ እት ከብዱ እንደ ሐብዐያ፣ መንበረት እኪት ወለት እመ ለሓልፍ ሀላ። ምን ዮም ፈጅር ገብእ ተሐይስ እት ልብል፣ እሊ ኩሉ ስኒን እብ ሰእየት ሑሉፍ ሀላ። ካላት ወሰብር ላኪን ሕዱድ በን። ሐሰት፣ አትባዳይ ወቀሽሽመ ደንጎባ በን። በዐል አትፋርሆት፣ ርዕብ ወእርሃብ ዲመ ኢነብር። ክማ ሕማም ድቁብ ምን ሞት ኢልሐልፍ ለልትበሀል፣ ሸዐብ ኤረትርያ ምን አዝመ ሞት ወምን ተሃገ ሞት ሰበት ጸብጠቱ፣ አዜድ እብ ክርን ውቅል ከፍ እግል ልበል እንቡት ሀላ። እለ ክርን እላ፣ ምና ምን ኤረትርያ እብ ሬሕ አፍግር ለለጅአው መዋጥኒን እብ ፍንቲት ወዓመተን ምን ሸዐብ ኤረትርያ ትሰማዕ ሰበት ህሌት፣ እት ሐሽም ጀብሀት ሸዕብየት ወመንባሀ እስያስ ረዕብ ካልቀት ህሌት። እግላ እንደ ቃበው እብ ሰበትላ ትገብእ ለዐለት ዕላቀት ኤረትርያ ወቶብያ ሐተ ሐብሬ እንደ ኢለህዩቡ ለጸንሐው ሸዐብ ኤረትርያ፣ አዜ እብ ርዳ ርዳ ሕነ ምንኩም ለነሐበዕ አለብነ። እብ ዐውል ኤረትርያ ኢንተልሄ፣ ምራድ ሸዐብ ወደውለት እግል ነአትምም እንከድም ህሌነ እት ልብሎ እግል ልገዐሮ እንቡታም ህለው። ለዲመ ክእነ በሎ እንዴ ትበህለው፣ ስሜት ውዘራእ፣ ጌምየት፣ ቅያደት ወውቁላም ሰብ ስልጠት ለራፍዓም፣ እምበል ለዐይረ ወለትፈረሮ ሐበት ለኢደሉ ከደም እስያስ አፍወርቂ፣ እት ኤረትርያ ሸዐብ እንዴ ጀምዐው ለህዩቡ ለህለው መሓደራት፣ እምበለ ሕነ ለእምቤለኩም ተአመኖ ብዕደት ሐተ እግል ለአስምዖ ቃድራም ይህለው። ለምን መዋጥኒን ለትቀደመ ዲቦም፣ እግል ደስቱር፣ አተቆት፣ ሙቅተጥፊን ወሰጂኒን፣ ለደንጎበ ሀይ ልደሌ፣ እብ ስሜት ክድመት ወጠን፣ መዋጥኒን ልትዐዘቦ እበ ለህለው ግብርነት ለከስስ ሰኣላት ምን ቀደመ እቶም፣ ኢኮን በሊስ እግል ለህቦ ቱ፣ ከም አርእስመ እግል ልፍቆዱ ይሐዘው። እሎም መስኡሊን እሎም፣ እግል ኖሶም አግብር እስያስ አፈወርቂ ክምሰልቶም ሸዐብ ኤረትርያ ሰኒ ወአማን አምር ቱ። ሰብ ናይ ሕነ እንዴ ቤለው፣ ሰሚናራት ወዱ ሰበት ህለው፣ አከጅሆም እግል ልፍገር እንዴ ትበህላቱ፣ ሰኣላት ልትቀደም እቶም ለሀላ። ምና ሸዐብ ከረዮም እተ ወርጠት እግል ልፍገሮ እንዴ ቤለው፣ ክማ ክል ዶል ወድወ አትፋርሆት ልትነፍዖ ህለው። ምስል እሊመ፣ ዲበ ገብእ ለሀለ እጅትመዓት ለልትቀደም ለሀለ ሰኣላት ምኑ እግል ልስከው ለናይ በዲል ለሐን ወያነ ለትብል ዘዐት ልትገረሮ ህለው። ለዲብ መቀሌ ለህሌት ወያኔ ምስል እት ዳክል ኢትዮጵያ ለሀላ መሻክል ወያኔ ለተአፈርዮም ሰብ እኪት እንዴ ልብሎ እግል ሸዐብ ልቡ ቀርሐው ቱ። ለምን መደት ረያም ምን እለ ሐሽም ሸዐብየት ሰእየት ለበትከ ሸዐብ፣ ለእንዴ ጨብብ ገይስ ለሀላ ሐብል ሽንቆ እግል አተረዶት እት ኢኮን፣ ምን ዲክታቶር እስያስ ወሕኩመቱ ለልስእዩ ብሸራት ኼር ክም ይሀላ አምር ሀላ። እብ ሐሰት፣ ቅሽሽ፣ አትባዳይ ወአትፋርሆት ለነብር ዲክታቶር፣ ኩሉ ክጠጡ እንዴ ልትፈዳሕ፣ ሸዐብ እዝን ጽምት እንዴ ሀበዩ፣ ግድም አዜ ከፌከ እግል ልበሉ እንቡት ሀላ። እብሊ ህዬ ሸዕብየት አግቡይ ተዕብያት እግል ትቀይር እንብትት ህሌት። ለኖሱ ጌምያይ ርኢስ አነ ለልብል መስኡል ስያሰት መክተብ ጀብሀት ሸዕብየት ወጌምያይ ዲክታቶር እስያስ አፈወርቂ የማነ ማንኪ፣ እት ስዑድያ ወኦሮባ ለወደዩ እጅትምዓት ምን መዋጥኒን ለመጽኡ ሰኣላት ምኑ እንዴ ፈርሀ፣ ለእጅትማዕ ዲብ አየ ወሚ ዶል እንዴ ኢለአስእል፣ እት መክተብ ሕዝብ ለቀርቦ መአይደት ሐሽም ሸዕብየት እግሎም እብ ተለፎናት እጅትማዕ ክምሰል ሀላ እንዴ ለአስኡሎም፣ እግሎም ሌጠ ወደ ሀላ። የማነ ማንኪ እብ ፍንቲት እት ኦሮባ ሕክም ዲክታቶር ለልትቃወሞ ብዝሓም ክም ህለው ሰበት አምር፣ እባ እግል ኤረትርያ እብ ዕንቶም ርእያመ ለኢለአምሮ፣ እብ ሸባባት ጀብሀት ሸዕብየት ለልትአመሮ ወዋልዴኖም እንዴ አጅተምዐ፣ ኤረትርያ እት ገበይ ተጠውር ትሄርር ህሌት እት ልብል ለልምድት ሐሰት ሸዕብየት ደግም ሀላ። ዲባ እብ ድሞቅራጥየት ለልትመቃርሐ ድወል፣ ነሻጣት ዲክታቶሪይን እግል ኢልትቀደም ለልዓርዶ ሸባባት ሰበት ህለው፣ ለእጅትምዓት እብ ምስጢር ጽቡጥ ሀላ። እሊ ህዬ እብ መእይደቶም ሌጠ እንደ ተሐበዐው፣ ሒሒ ህሌኮ በዐል ላሊ እንደ ገብአት፣ እተ ኖሰ ሸዕብየት ለትመልኩ ወሳይል እዕላም ወተዋስል እጅትማዒ ክል ዶል ልትደገም ሀላ። እት ልጁእ ለነብሮ ሸባባት ቅርሽ ሸዕብየት እግል ልንቀሎ እበ እለ መልኮ መቅደረት ብጉሳም ሰበት ህለው፣ ምነ እብ ሕብዔ ለገብእ እጅትምዓት ለረክበው መዕሉማት እት ኩሎም መዋጥኒን ሰበት ነሽረዉ፣ አከጅሆታት ሸዕብየት እግል ለአፍግሮ፣ ድሽ ሸዕብየት ላቶም መዋጥኒን እተ እጅትማዕ ክምሰል ሻርኮ ገብእ ሀላ። ምነ አስክ አዜ ርክብት ለህሌት ሐብሬ፣ የማነ ማንኪ ርድኡነ ጀብሀት ሸዕብየት በዴት ምን ገብእ እንቱም ምስተቅበልኩም ምስል እግል ትብደው ቱ። ኤረትርያ ክምሰል ደውለት እግል ተህሌ ኢኮን እት ልብል፣ ኤረትርያ ወምስተቅበላ እት እዴ ሸዕብየት ሌጠ ክምቱ ለግዕር ሀላ። ለከላስ ግድም አትመመት ዕምረ ሐጭረት ትትበህል ለዐለት ወያኔ፣ አዜ ህዬ ሸዕብየት ወያኔ ኤረትርያ እግል ተአብዴ ተሐፍር ወትደፍን ህሌት እግል ልበሎ እንቡታም ህለው። ለዲብ ካርጅ ለነብሮ ሸባባት ጀብሀት ሸዕብየት ለልትበህሎ እብ ሑድ ሑድ እንደ ልሻልዖ ገይሶ ሰበት ህለው፣ ሸዕብየት ለብዲት ተአስተክድመ ዐለት ሐሰት እብ ዕጹፋት እንደ ወሰከታ፣ ሸዕብየት ይህሌት ምን ገብእ እግል ተህሉ ኢኮን ለትብል ዘዐት ምነ መትከርዖት አቤት። ሐብል ሐሰት ሐጪር ሰበት ቱ፣ ዲክታቶር ወአዝናቡ አምዕሎም እንደ ትቀርብ መጽእ ህሌት። ሸዕብ ኤረትርያ ምን እሊ ሕክም ዛልም ለልትባለሕ ሐቴ አምዕል ረዪም ይህሌት። አማን ዲመ እንደ ትደፈነት ሰበት ኢትነብር ለሐቅ ልዝህር ሀላ። ዲክታቶር ኢሰያስ አፈወርቂ ህዬ፣ ክም ኩሎም ዲክታቶሪይን ሞት አከይ ሐበን እግል ልሙት ቱ። መውዒታት ናይ የማነ ማንኪ ህዬ ናይ መፋገረት አርወሐት ቱ። ሓይሳም መተንስየት ክርን ሰእዮብ። መውዒታት ሸዕብየት ርድኡነ ልብል ሀለ፣ እት ሐንቴ ለትብል አርእስ ለዳሌት ዘዐት ሰእዮብ ተ፣ ለእላ ሰመ ጸንሐኩም ወዲብላ ታመት ህሌት። ክርን ሰእዮብ። መርሐባ ብኩም ሓይሳም መተንስየት ክርን ሰእዮብ። ዮም እበ መናሰበትለ እተ ሐልፈት ሰንበት ዐባይ ለትዘከረት 14 አብሪል፣ ዮም ሙዕተቀል ኤረትርያ፣ እግለ አምዕል ለከስስ ለትበሀለ አሽዓር እግል ንቀድም እግልኩም ቱ። ለአሽዓር ናይ ሰዐድ እድሪስ ሰዐድ፣ ጀህራይ ሰብር፣ ስዒድ በኺት፣ ሐሰን ስሌማን ክፍለገርጊስ፣ ጣሂር ከራር ወእብራሂም ዐሊ ተን። ሰልፍ፣ እብለ ናይ ሰዐድ እድሪስ ምን ኢዳያ መስለኩም እለ ጥርቅት ሕመረት ለትብል እበ እግል ነአንብት ቱ። ምን ኢዳየ መስለኩም እለ ፈርቀት ሕመረት? እለ ሕክም ሸዕብየት መንኮርት ወለ መናክር፣ የሐሸመቶ እግል ጋሻይ ሰርቀቶ ዲብ ሳፍር፣ ወቃይም ለዐለ እስሌማይ ቀየረቶ ዲብ ካፍር፣ ሐራም ኢተአምር ወሐላል እብ ክሉ ተአተወት ገርግር። ኩከት ተ ለዲብ ምድር ለመም፣ ወአስሀለት ተ ለደም እግሉ ትጸምም፣ ዔለ ራያም ተ ለትከረ ዲብ አሸምም፣ ከም ለህመም ግርጉር ለስግደት አብርያእ ገራሪ። በሐር ተ ለእግል ኩሉ ትውሕድ፣ በልቀት ዐላል ተ ለእግር ካይደት ጀልሐት፣ ጠልዐት ነጋድ ተ በዐላይ መጭር ወኢለውሕድ፣ ሸዐብነ ካይን መቅርሐዩ፣ ካይን እማነት መልሓተ። አቤ! በሐር ተ ለእግል ኩሉ ትውሕድ፣ ወበልቀት ዐላል ተ ለእግር ካይደት ጀልሐት፣ ጠልዐት ነጋድ ተ በዐላይ መጭር ወኢለውሕድ፣ ሸዐብነ ካይን መቅርሐዩ፣ ካይን እማነት መልሓተ። ዮም 14 አብሪል ዲመ ኢትበደ ምን ልብና፣ ምን ለዳስ ለፈርሐት ለዳስ ሐዘን ተአከልና፣ ምን ለአንዋር ለባርህ ለዲብ ጽልመት ፈዘዝና፣ ሕርየት ኢትምሰለኩም፣ ሕነ እላ ተ ለሓለትና። ኤሪትርያ ንዒ እበ ኢፋልኪ፣ አፎ አሚን ዳገንኪ ወእግል ካይን ሐቀፍኪ፣ ዝሉም እግል ኢለርተዕ ለፍትሕ እግሉ ተሓረብኪ፣ 28 ሰነት አብርያእ እግሎም ሸመምኪ። ሆባይ ከበር ሀበኒ ለዐስር አካን ትትከሬ። ዕለማነ ስርቅተ ለሀይ ክም ለሀይ ልትሐሬ። በዐል ገጽ ሐገልነ ለጥሙሳም እግሎም ነትዓሬ። ሕረምነ በከ ሀላ ወአናብዑ ትትካሬ። አቤ፣ ሕረምነ በከ ሀላ ወአናብዑ ትትካሬ። ንኡሽ በኑ ተርፈ እምበል ሜክራይ፣ መርዓት ልበ ዐሸለ ብካይ ገብአት ወኖካይ፣ ዳሮ መስክለን ተርፈ እምበል ዎሮ መአክባይ፣ ዐድነ ዐድ ሐዘን ገብአ፣ ሕጻይ ኢኮን ወህዳይ። መንኮር ክልት ዕለማነ ጀራ፣ አልዒሸ ሰርቀዎም ለአዳም ሐቆ አክረራ፣ ጀር ረሕመት እለቡ ለከላሺን ዐመራ፣ መትሐዘ ዐልከ ቤለዎ ላመ አቦመ ተአሰራ። ሕክመ ብሉስ ልግበእ እለ ጀብሀት ሸዕብየት፣ አጀኒቶም የተማ እምበል ሐተ ጀሪመት፣ ወእማቶም ዕንታቱ ዖራ እብለ ገሀየት፣ ወህቶም እት ስጅን በለው ፍርድ ሰአነው ወዐዳለት። አቤ፣ ወህቶም እት ስጅን በለው ፍርድ ሰአነው ወዐዳለት። ጅናሁ ሸንገላ ለሐድገዩ ዲብ ከብድ፣ ሰኣል ዋጅሃት እሙ እንደ ለአገዳግድ፣ አቡከ ላሊ ሰርቀወ ቴለቶ እንደ ተአንበዳብድ፣ ምንቶም ከም ቤለያ ሰብ ለአከይ ፍርድ። ሐቆ አቡሃ ህታመ ባዝሐ ለህሙማ። እንደ ትበከት ሓለፋ ሰነት ልበት ህማማ፣ ገበያ ተሕርመት ይበ ኢኮን ወይማ፣ በነ ሰክነት እት ልጁእ ምነ ሰብአ ወአዳማ። አቤ፣ በነ ተርፈት እት ከደን ምነ ሰብአ ወአዳማ። ሚ ቱ ገብእ ዘንቦም፣ ሚ ቱ ገብእ ዘንብ እሎም ዕለማና? አንሶም መበላ ወአጀኒቶም ያተማ፣ ሐቆሆም ዐድነ ጽልመት ልበት ህማማ። ውላድ እት ልብሎ ጌሰው አቦቼ ወአብዕቤማ። አቤ፣ ውላድ እት ልብሎ ጌሰው አቦቼ ወአብዕቤማ። ዐድነ እኪት ህሌት ወእኪት ህሌት ለሓለት። ሕረምነ በከ ሀለ ወአናብዑ ትከለሰት። ማይት ቀብር ረስአነ ወግናዘቱ መሽመሸት። ምግዳነ ሀምደት በርሀቱ ወእሳቱመ ቀስነት። አይወ፣ ዐድነ እኪት ህሌት ወእኪት ህሌት ለሓለት፣ ሕረምነ በከ ሀለ ወአናብዑ ትከለሰት። ማይት ቀብር ረስአነ ወግናዘቱ መሽመሸት። ምግዳነ ሀምደት በርሀቱ ወእሳቱመ ቀስነት። አብሽር ብኪ ዋልዳይት፣ አብሽር ብኪ ዋልዳይት እግል ትሕለፍ እኪትኪ። ፈርሐት ቅሩብ ህሌት እግል ተዒር ሽፍርኪ። ቃይብ እግል ለአቅብል ብጉስ ሀላ እስኪ። እንቲ በዐል ኤማን እንቲ ወሰብር ኩሉ ለኬር እግልኪ። አቤ፣ እንቲ በዐል ኤማን እንቲ ወሰብር ኩሉ ለኬር እግልኪ። ፊነ ብዬ ውላድ ገደም አድሕድ ነአተንሴ፣ ዐዱ ክነ ለጋብአን ዲብ ዐድ ቀሪ ይትገሴ። ሕርመት እንደ ትበኬ ፋርስ ምዶል ለአተንሴ፣ መትፈናታይ ከፌነ ምኑ ገድም ምስል ነአትናሴ። አይወ፣ ፊነ ብዬ ውላድ ገድም አድሕድ ነአተንሴ፣ ዐዱ ክነ ለጋብአት እት ዐድ ቀሪ ይትገሴ። ሕርመት እንደ ትበኬ ፋርስ ምዶል ለአተንሴ፣ መትፈናታይ ከፌነ ምኑ ገድም ምስል ነአትናሴ። አቤ፣ መትፈናታይ ከፌነ ምኑ ገድም ምስል ነአትናሴ። ሰዓድ እድሪስ፣ ሹክረን። አዜ ዲብ ሽዕር ጀህራይ ሰብር እግል ንትዐዴ ቱ ሓይሳም መተንስያትነ። መርሐበ ብኩም ሓይሳም ሐው ሐዋት፣ ንኢሽ ሽዕር እንዴ ጸበጥኮ ማጽእኩም ህሌኮ። ወለ ሽዕር ሄኒ፣ ሐተ መረት ቀደም ከም ሰነት ዲብ ኤሪትርያ ክም ለበዝሕ ሸዐብ ኤሪትርያ ለሓልፉ ለህላ፣ ጠብዓን ንዛም ህግደፍ ምን መጽእ፣ ሸዐብ ኤሪትርያ ወስጅን መታሊት ገብአው እግል ኒበል እንቀድር ልልአሰፍ። ያኒ ስጅን ለኢጠዐመ ሑት ቱ። ወምንላ ምን ዐል ምድር ለህላ ሐን ምድር ለህላ አዳም በዝሕ ልልአሰፍ። ፈአናመ ሐተ መረት ስጅን ዐልኮ፣ ወለ ስጅን ስሜቱ አዳርሰር ትበህል አው ሐድሽ መዐስከር ስንካት ክናብ እንደ ሐለፍከ ለትረከብ ዲብ ጋሽ በርካ ቱ፣ ወለ ስጅን ሐን ምድር ቱ፣ አንደራት ቱ። ፈዲብ ለርኤናሁ ጠብዓን ብዙሕ ስዱድ ቴለል ህላ ወዐዛብ ወመዓመለት እኪት ወምን አባይ ከማን ዲትጸበሩ ብዙሕ አከይ መዋዲት ወእጅራም ርኤነ በህለት ቱ። ፈምነ ዋቅዕ እንደ ትበገስኮ፣ ንኢሽ ሽዕር እተ ወከድ ለሀይ እተ አንደር እንደ ህሌኮ፣ ልእቤለ ዐለት አው መጸት እግልዬ። ፈእብለ ሙናሰበት ናይ 14 አብሪል አምዕል ሙቀየቢን በርዱ እግል ኢበለ እፈቴ። ወእግሎምመ ሄኒ እብ ዐቢሁ በርሀት እተምነ እግሎም ወፈረጅ። ፈዲበ ሽዕር እግል ሓልፈኩም። ስጅን ረኤኮ ስጅን ናይ ሸዕብየት፣ አዳም ርዱም ክም እበን እምበል ጀሪመት፣ ኦረ እንዴ ኢተርፍ እብ ሕበር ኩለን ለቆምየት፣ ሕርየት ረከብነ ዲብ እምብል ገአት እትነ ዕቡድየት። ኤረትርየ ዐጄ እብ ብላሽ ኢረከብናሀ፣ አበውነ ወሐውነ ቤዘ ገአው እብ ጀላሀ፣ ሰላም እግል ንርከብ ወእግል ንርአ ባናሀ፣ እግል ንሽቀ ወነዐምራ ወንትነዐም ምን ፍሬሀ፣ ሐተ ሓግለት ኢኮን በሐረ ወበራሀ። ላኪን ሚ ልግበእ አጅአረ ዲብነ እሊ ዘመን፣ አፈወርቂ ሰለጠ እትና ገብአ ዲብነ ወነን፣ አዳም ለቀጠዩ ምን ዐድ ልግበእ ወከደን፣ አብርየእ እንደ ሻተታ እት ኩርሲታይ ወደ ሸነን፣ ምን ኢደየ አመርና አክረትነ እስነ ወዘመን። አዳም ክልሕ እት ወዴ ሐን እርድ ድፉን፣ ረአየቶም ተሸዕልል ወጅስሞም ዕፉን፣ ብላዕ ኢኮን ወስታይ አግጸቶም ድቡን፣ ንጻፍ ኢከው ልባስ እተ እርድ ሕፉን። ዕቃብ መቅጸዕቲ ልብሉከ እንደ እመን ልትካመር፣ አዳም ኢቅድረቱ ለረፍዑ ዐወጺሁ ልሳበር፣ አንገርግር ልብሉከ ክም አድግ ወክም ቀዋርዕ ናፈር፣ መአስር ሀለ ኦተ ልቡሉ አልማዝ ወሄሊኮፕተር፣ አዳም ለሀንጦጥል ትርእዩ ፍንገ እርድ ወዐስተር፣ ሰሩ እደይ ልሻለል ዐጽሞታቱ ነቅዕ ወልትፋገር፣ መስኪን ሸዐብ ኤረትርያ ደሙ ልውሕዝ ወንብዑ ክም ዝላም ትትቃጠር። ዲብ ሚ ቱ ገብእ እሊ ኩሉ ዐዛብ፣ ሕረም ኢሐድገው መርዒ ወለ ሽያብ፣ አጥፋል ኢሐድገው ወለ ወሬዛታት ሸባብ፣ ያ ረቢ ቀርዶም ንቀል ህግደፍ ወለ ናዮም ክላብ፣ አርህየነ ለስድት ወአፍግረነ ምን ጸባብ፣ ዲብከ እድዔኮ ሞላዬ ያ ሸዲድ አልዕቃብ። አይወ፣ ዲብከ እድዔኮ ሞላዬ ያ ሸዲድ አልዕቃብ። አዜ ህዬ የራኹብኒ ለትብል እብ ብሌን ምን ስዒድ በኺት ንታቤዕ። ጃረክኒ እል። ጃረክኒ እል ለወክድ ወክድ በዳን። ኩዱ ክኖ ኩዱ ቃሰጋኽ ኩዳን። የወ ኩዱ ክኖ ኩዱ ቃሰጋኽ ኩዳን። ጀረብ ሬሉ አረር ሰላም እርእምብስ ተኩኒ አካን። የወ ጃረክኒ እል ንደበን ደበን በዳን። ጋብራን ከኩ ገነ፣ ጋብራን ከኩ ገነ ክርድ ንሪ ትም ኢረንገን ኩክርክርኒ። ላት ኡኻርስኖ ላት ለገድኒ። ክራክሱ ደቢኒ ክኻንቴክሱ ዘመድኒ። ኪድንሱ ጎድነ እረሚን ንከብኒ ማልሱ ተወብኖ መቃቅሪ ንናሸብጅእኒ። ወረመደት ግኒን ጋብራን ከኩ ገና ትም ኢረንገ ኩክርክርኒ። መሳኪን ዋልዴን፣ መሳኪን ዋልዴን ዲመ ከርተት ና ውላድት ፊኩኒ። ይንክሪኸ ና ሕቅፍ ለሐንቃቅስኒ። ዲመ ከደኒ ነጀኸር ኢልኩንኒ። ነይነት ፈንጠራኹኒ ምራድ አርጊኒ። የወ ነይነት ፈንጠራኹኒ ምራድ አርጊኒ። ኒ ሌንገ ናንድ፣ ኒ አርብ ግሕዲኒ፣ ኒ ቅርድ ብንክሮ እርጎ ኪስትኒ። እነ እዲነት፣ እነ እዲነት፣ እነ እዲነት ገሪኽ ኡምን እግላ፣ እነ እዲነት ገሪኽ ኡምን እግላ። አመሪ ውረ ገምቶግን ውረ ክርቶግን ዲመ ሐከምታ እኽላ። የወ አመሪ ውረ ገምቶግን ውረ ክርቶግን ዲመ ሐከምታ እኽላ። አርእቶ፣ አርእቶ፣ ዲመ መረራኽ ኡላ፣ ዲመ ኸ ታሚታኽ ኡላ፣ ዲመ ኸ እንቋራኽ ኡላ፣ ዲመ ኸ ሰርበባኽ ኡላ፣ ዲመ ኸ አረራኽ ኡላ፣ ዲመ ኸ በኾራኽ ኡላ። ጃርስ ጉኢቲ እነ አመሰ ዐዘብ እግላ። የወ ጃርስ ጉኢቲ እነ አመሰ ዐዘብ እግላ። እነ ኩፈደነት አመር ከብቶ ግንላ። እነ ናሁም በነ ሓለሲ እንተ አክቶ ግንላ። እመ እነ እዲነት ገሪኽ ምን እግለ። ጠለቂሎም፣ ጠለቂሎም ና ውላድ ቋል ድኖ፣ ና ማል ምቃቅሪ ድኖ፣ ና ኪድንጎዲ ድኖ። ጠለቂሎም ና ሞዳይል፣ ነረ እንደረይ ድኖ፣ ና አመሰነ ኮድኒ ድኖ፣ ክኻና ተልመቅርሕ ድኖ። ጠለቂሎም። ውረ ቢኒኹን፣ ውረ ቢኒኹን መሳኪን ስለስትልድ እንሸውስንኹን። ውረ ቢኒኹን፣ ውረ ቢኒኹን ብርኣን ቀይ ትንፋስ በኸርንኹን። ውረ ቢኒኹን፣ ውረ ቢኒኹን ናገን ልድ ናእኩን ልድ ናጀኒት ልድ የተምንኹን። ውረ ቢኒኹን ኳዕይብ ኔስክ እሜታት ስጅን ልማልስትንኹን። ናውኳ ብርሲ እንግረነኩ፣ ሰፍሪተነኩ፣ ሱቃንተነኩ፣ ሰፍለልተነኩ፣ እንትኸ ኩርሲሪል ከፍ ኢሮን ቋርደኩን። ውሪኹ፣ ውሪኹ፣ ውሪኹ ሸኽደ ፍርድ ፈረድረኩን። ውሪኹ፣ ውሪኹ፣ ውሪኹ ፊነሻሎ ተኹሲ ምኺር ድኹን። ውሪኹ ጅርምበስ ኒግነር እንጉልድ መንተል ድኹን። ውሪኹ ኸይነገንሲ ኩንን ክሰረ ስርስረኹን። ናታ ሚስቱ ሱሩኽ ላረብ እግሬኽ ተክረኩን። የወ ናታ ሚስቱ ሱሮ ላረብ እግሬኽ ተክረኩን። ወንቀርየከ፣ ወንቀርየከ፣ አወት እምበነ ኩል እድሪስያ ሳልሕ ዑስማን አረይ ረው፣ አለሚን በለድ መሕሙድ ኻልድ ረው፣ ዑመር ዐብደላ መሕሙድ ዐሊ ናፍዕ ረው፣ ሓምድ ድራር እድሪስ መሐመድ ጠሊ ረው። ገሪሁ እምበነ አሲሓት ሺብስተው፣ ዋንቲኔኸ እድንይል ቋልስ ትገው፣ ክርኖ ኸይኸ እምን ድክር ቀበጭ ስገው። አወት፣ አወት እምበነ ኩል። እመ አብሽርኩም፣ እመ አብሽርኩም፣ እንተ መርባስ ቀሰንትኖግን፣ እንተ ስሙድ ክርኖግን ጉኖግን፣ እነ ንኪር ጭልም አመሪ በረ አኽሮግን፣ የወ እነ ንኪር ጭልም አመሪ በረ አኽሮግን፣ ስጅኑ ከፍሮግን፣ ስሙቱ ከዐይርዶግን፣ ላመ እዲሪል ከለኖ፣ ይነግብ ብድምኖግን፣ ዐዳለት እት ኢነ ሞዳይ ሐከምኖግን፣ የወ ዐዳለት እት ኢነ ሞዳይ ሐከምኖግን፣ ኢነ ዋልዴን ፊክስኖግን፣ ኢነ ጅነ መሀርድኖግን፣ ኢነ ሞዳይል እኳርኖግን እዳኖግን፣ የወ እነ ንኪር ጭልም፣ አመሪ በሬህ አኽሮግን፣ አሕፋድ ዐዋቴ፣ 14 አብሪል 2016፣ አልማንያ። ለመናሰበት ዮም ሙዕተቀል ኤረትርያ 14 አብሪል እንቀድሙ እግልኩም ለህሌነ አሽዓር ልተላህላለ ሐይሳም መተንስያትና አዜ ሄኒ ሐሰን ስሌማን ክፍለ ገርጊስ አናብዕክን እማትና ምስል ምን ደትዋድያሁ ልብል ሀላ ከሕበር ንታብዑ። አናብዕክን እማትና ምስል ምን ድወድያሁ። አናብዕክን ሕረምና ዲብ ሐተ አካን ምን ቀጥር ውሒዝ ዐቢ ወገብአ ለዲመ ዛይረ ወኢበጥር፣ እለ ከብድ ዋልዳይት ለብዙሕ ተአክብ ወተአቅር፣ ኢመጽአት ትታኬበነ ታርፈት ዲብ ሽፍር። እግል ኢቴጌሰ ካኑ ለዲበ ሀለ ኢተአምር፣ ትሰአል ሐልፈ ወጌሰ እምበል ሒለት ወቀድር፣ ለሞተ ቀቡጸ ሐቆ አተ ዲብ ቀብር፣ እሱር ለዘንብ አለቡ ሽቱት ሀለ ሐን ምድር፣ ወእለ እንቤ እማቶም ለዲመ ትብሕዝ ወትሐንዝር። አናብዕክን ሕረምነ ምስል ምንዲ ወድያሁ፣ እምበል ዝላም ወሐዘ ለምድር ልእንትን ከይዳሁ፣ ከፎ ዕምር ሀበዩ ለጃኢል ልእንትን ረግማሁ፣ ለአፍ በኑ ልትሃገ ምንቱ ሰሜ ልሂጋሁ፣ እሱር ግሩይ ሰላሊ ኢሰመዕነ ፊናሁ፣ እት ሕፉን ረቢ ዲብ ህቱ። ወእንደ ሰክብ ጅናሁ፣ ተክ ወአካን ብራቀ ጽብሕ ምድር ሰአናሁ። ሞት ሐበን ብዲበክም፣ ሞት ሐበን ብዲበክም፣ ቀበረ ቀብጻሁ። እማት ሽፍር ጠለቀ ደለ እንትን ወልዳሁ። ላመ ለጅአ ዲብ ከደን ጌሰ እምበል ሴፋሁ። እሱር ምንዲ ልትሃገ ወሰምዖ ምን ረክብ፣ ዋልዳይ ለእግለ ሐደከ ፈዜ ይሀሌት ወሰክብ፣ እስት ህሌት ሕልቅመ ባለ ይሀሌት ወትጸግብ፣ ለዮም ዮም ትዳገን ለነፍስ ተዐቤ ወትገንድብ፣ ለአዳም እበ ልትሃገ ሰሬረት ነፍሰ ኢትቀብብ፣ ጃእር ረሐመት አለቡ ከርብጅ ህላ ወከብብ። እሱር ክሉ በክዩ ናይ ዋልዳይት በናተ፣ ዲብ ተቃምት ገበይከ ዕጨይ ገብአ ለእንታተ። ምዶል ትገብእ ለህግያነ ሐቴ ህግየ ገብአተ፣ ትርፍ ትልህያ ባድሕድ ወህተ ቀስን መርባተ፣ ለቤት ለእግለ ሐደከ ሐቆከ ቀስነት እሳተ። ንኡሽ ሀርበ ዲብ ከደን ወዐድከ ተርፈት ብራቀ፣ ዳሊ ምንዲ ኢትሀሌ ዐድከ ዘቤት ግራከ፣ ካይን ለእግሉ ተሃሌነ ለውዲቱ እላተ። ዳሊ ምንዲ ኢትሀሌ ዐድከ ዘቤት ግራከ፣ ወካይን ለእግሉ ተሃሌነ ለውዲቱ እላተ። ሸዐብና ሳብት ኤማኑ ለትብል ናይ ጣህር ከራር እግል ንቀድም እግልኩም ቱ። ሸዐብነ ሳብት ኤማኑ። ሸዐብነ ሳብት ኤማኑ ዐስር መራር ለሓልፍ። እብ አማነት ልታሌ ወአምር ረቢ ኢካልፍ። ከደን ገብአ መስከቡ አንያብ እንዴ ኢሻርፍ ወከፈ ሰክቦ ውላድ እምበል ምድር ለታርፍ። አዳም ፈቴሕ ወለአስር ወሕነ እግል ሕድ ንትፋረድ፣ ወካይን ገብእ ለስሙ ስያሰትነ ልትዓረድ። በዲር ዐድነ ወአበውነ እብ እደይ አባይ ልትሓረድ፣ ወአደ አባይ ምን ኖስነ እግል ምግዓድነ ልትዋለድ። ገበይ ደሐን ፍትሒት ተ፣ ፈርሀት ኢኮን ሕላሌ። ከምን ጠሃይ ለአባይነ ወሕነ ሐይት ንትጋሬ፣ ሐቴ ትግባእ ለኢነትነ ወእደይ ምስል ልዋሬ፣ ክስረ ብሹል ኢኮ መጣልብ ክም በለ ኩፍ ልትካሬ። ሙዓቅ፣ ሰጂን፣ ሸሂድ ምን አምዒቶም ተሐለለት። ሙዓቅ፣ ሰጂን ወሸሂድ ምን አምዒቶም ተሐለለት። ወትሕልቅምነ ቀሰቶም ኢደሀረት ወኢትወቀለት። ምስኪን ባክነ ለተርፈ ነፍሱ ሰኒ ተሀመለት። ኢጣሰሰ ውላዱ ወምንሕቱ ኢተዓለለት። ተርፈው እንደ ልትባከው ንኡሽ ዐልቀት ወሕርመት። ፍራስ ዐለው አበውነ አጅሮም ልግባእ ዲብ ጀነት። ገሌ እኪት ካፈላ ቀይድ ስጁን ወሀመት። ወእምበል ጠገም ኢትግዕድ እኪት መራር ወጥልመት። ምንቱ ገብእ ፈንትየን እኪት ወሕክም ህግደፍ። እምበል ሕረድ ወቀተል ምስለን ስጀን ወሽተፍ። ስካብ ሕርመት አብዴኩም ለአምዒተ ልትከንተፍ። እንደ ልውዳእ ኮከብኩም ወለሹምኩም ኢልትረፍ። እንደ ረቢ ለአብርደ ለአምዒትኪ ለነደት። እንደ ረቢ ለአብርደ ለአምዒትኪ ለነደት ውጩር ሕለብ ጸብጠቱ ሆጠ ፍተል እብ ሽደት። እንተ አትቃምቲ ገበዩ አትራየመት ለመደት። ወእሲት ሸሂድ ኢገአኪ እግል ትእተይ ለዕደት። በሪድ አበለ ልብና ወዲመ ለሀሩር ቀሌና። በሪድ አበለ ልብና ወዲመ ለሀሩር ቀሌና። ገለ ረአይ ምን ነሀይብ እትለ ስጁን ቀብሬና። አድም እንቱ ለአፉና እምበል ፊነ ቀትሌና ወሰብ ሰልፍ እንሕና ዲብ ደንጎበ ከሬና። አማን ምን ደበለስና ለሞት ጠላም ደረርና፣ ሚ ተ ለእግለ ወዴና ከሐን ምድር አበርና። ሐደግናሁ ለአፍያትና ምሴትከ ምን ተአሰርና፣ ወእግል እምብዕኪ ንርኤ አስክ ከደን ፈረርና። ሐዋን ህተይ ትውለዱ እምበል ጤርጣይ ለአዳርፍ፣ አምዕል ፍንቲት ወማከይ ምንቱ ምንኪ ለታርፍ። ምን ሸዌተ እግል ንብላዕ ወትሐንቴሀ እግል ነዓርፍ፣ ንላክፉ ለአፍረንጂ ወቅጨት ይብስት ንሻርፍ። እት ጎማትኩም ምን ነሀሌ፣ እት ጎማትኩም ምን ነሀሌ፣ ሕነ ውሕደት ነሐሬ፣ ኢነአበርክ ሸዓርነ ወሕነ ጦርነ ኢንከሬ፣ እንዴ ኢትመልሽ ለሻቢት ግናበተ ነዐሬ፣ እብ ጣርከ ሰቀላ፣ እብ ግሳይ ከፎ ትትከሬ። እሳት ጸላም ትትጋለ ኖስነ ነአምር በሰራ፣ እምበል ዳራክ ነአጥፍያ፣ እንለባልብ ከንፈራ፣ እንፈድየ ሸላሊት ምን ደግሙ ለአሰራ፣ ወኢንትሀከ እዴማ አስክ ደልም ለአተራ። ሸዐብነ ሳብት ኤማኑ ዐስር መራር ለሓልፍ፣ እብ አማነት ልትሳሌ ወአምር ረቢ ኢካልፍ፣ ከደን ገብአ መስከቡ አንያብ እነ ኢሻርፍ፣ ከፈ ሰክብ ወውላድ እምበል ምድር ለታርፍ። ቃሸተነ ደዋሪት፣ ቃሸተነ ደዋሪት ወነዒመ ለታርፍ፣ ከደን ተርፈት ከዱረት ክምሰል ድራር መትጋርፍ፣ ምን ሰኔተ ለከድመ፣ እግል ሰኔተ ለከድመ ወእት ሐንቴሀ እግል ለዓርፍ ሼኩ ገብአ ዲብ ቆት ወዲኑ ገብአ ሙካልፍ። ሼኩ ገብአ ዲብ ቆት ወዲኑ ገብአ ሙካልፍ። ሽክረን። ሓይሳም መተንስያትና አዜ ደንጎባ እላ ኢትስአው ኢትጽበሮ ለትብል ሽዕር እብራሂም ዐሊ እግል ንቀድም እግልኩም ቱ። ኢትስአው ወኢትጽበሮ። አኖካይ መሪር ቱ፣ አሰፍ ለሐድግ ወሀም፣ ወአኖካይ ሸቀላት ቱ፣ ሰእየት ለአበትክ ወዐሸም፣ ኢልሀ ወኢልሀ ገብአነ፣ ነቢር ምን ዐደም፣ ወረቢ ለቡ ኢጸብር፣ ስድት ለእግል ትትደገም። አፎ ይሸብብ ይበ፣ ወለይትከለሰት ጋሪትከ፣ ገበይከ ነአተቃብል ወዲመ እት መስኢትከ፣ እግል ተሐንቅቀነ ወጽምአም እት መርኢትከ፣ ገዛዕከነ ይበ ወሰአነ መታሊትከ። አቡየ ከም እምብል፣ እምዬ ትብለነ ለጋሪት ጌሰ፣ ወምን እምብለ ለአቀብል ትብለነ ሸክ ኢቲደው እተ ሌጠ። ወህተ ለምን ሰአልነ ትጃምም እት አፌተ፣ እዴሀ ለሐቴ አናብዕ ሻልት፣ ወለካልእ ምኒነ ሕጌተ፣ ወክም ንሰአለ ትብለነ ለማለ ትቀጥሐት ዕንቼተ። ህቱ አቡየ ይማ መአዘ መጽእ፣ ሰአል ለልብ ጀርሕ ወጸልዕ ነኪእ፣ እተ ነሐረ ጸብጠኒ ለእደየ እንዴ ትነስእ፣ ከትብለኒ ኖሱመ ምን ኢመጽእ ጀዋብ ነድእ። እምዬ ከምሰል ሐልቼ ለህግየ ኢትፈላክም፣ ወእምዬ ከም ዐመቼ ለኢትስሐቅ ወኢትዳግም፣ ምን ልብ ወዴነ እላተ እትጃምም። ገጽ እምዬ ከም ለአስፈነ አስክ አቦቼ እንገይስ። ህታመ ለሓለተ ምን ናይ እምዬ ኢትሐይስ፣ ቀልበ ቃሲት ወተፍኪረ ረዪም ጋይስ። ከለዐማዩ ሸርብ ወለሐድግ ገፋይፍ፣ ወጀበነተ አምበል ሊፍ ተዐልየ እነ ለእንዴ ትናይስ። አብዕብየ ለደዓ ልትገረር እት ክል ፍርድ ወስነት፣ ፈረጅ ዓጅል ልድዔ ወመርሕዮ ምን ክርበት፣ ወአቦቼ ለአሚን ተአተርቴ ምን ግራለ ሕርበት፣ ወሕነ ልእቶም እንደፊእ መንበዕለ ዕሽረት። ስነነ አበዎም ከም ልርኡ ልትሳረሮ፣ እግል ከብቴሆም ልትሰዐው ወልትባደሮ፣ እዴሆም ልስዕመ ወንጻፍ በሮ፣ ወውላድ ቅዊት ምክራዩ እሱፋም ቶም ወልትባጠሮ። ሐዞቶም ክሪት ተ ምን ሐለዋት ወልትካፈሎ፣ ምናተ አምበልከ ይበ ወሽክ ተ ለዘት መንበሮ፣ ምን ደፍአትከ ተሐረምነ ወነስአተነ ሐሮ። ህሌከ ገብእ ይበ። ሕነ ለዲመ እከ ንትሐለም፣ ረአያትከ ንተምነ ወለ እት በልሸም፣ አስፋር አሕድ አበ ወከረ ቀሰም፣ ሬክባይ ዕነ እንታቱ ይበ ወናይነ ዐሸም። እምነ ዐዘብናሀ እበ ሰኣል በሪእ፣ እንዴ እንርኤ አሰፈ ወሐዘነ እንዴ እንቀሪእ፣ ለአነአሸ ለዓቤ ወበዲር በትክ ለዘሪእ፣ ወዮም እግል ተዐፊነ ይመ ሐሰብ እምብል ወነቢእ። አኖካይ ጸብጤነ እግል ምን ንትሰአል፣ ለአብደ ለአሰርብብ ወለሐዘ አሰር፣ አውሳፍ ሸሬሕ ወበሊስ ልትጸበር፣ ወእለ እነ ጻብጠት ኢትስኤ ተ ወኢትጽበር። ፈኩም ኢትረሰዐነ ሰብ ቅሩብ ወጋነ፣ ምን ረዪም ለመጽእ ወውሉድ እት ዘጋነ፣ ምነ ሀበክ አፍርሔነ ወምነ እብ ከልወት ለትፋነ። ምነ አልበሴነ ወለ ጠሴነ፣ ምነ ፈርሐት ዘርአ ወለ ይአሰፌነ። ሸዕብየ ሴምዳይ እት አቡዬ ይአብኬነ፣ አይወ እት አቡዬ ይአብኬነ፣ ላኪን አቡዬ ቱ ለወልዴነ። ይሐንቀቀ ይአሳረረ ወኢታቴነ፣ ረቡ ብእቱ ቀደር ለእግሉ ፈንቴነ። ወምን ደፍአት ውላዱ ልትሐረም፣ ምን ደፍአቱ ለሐርሜነ። 14 አብሪል ፊቃዶ እግል ቃይብ ወወዐድተ እግል ዛልም ወኻይብ። መርሐበ ብኩም ሓይሳም መተንስየትነ። እብ መናሰበት 14 አብሪል ዮም ሙዕተቀሊን ኤረትርያ፣ ምስል ሻዕር ዐሊ ሕሜድ ለገብአት መቃበለት ዮም ካልኣይ ወነደንጎበ ክፋላ እግል ንቀድም እግልኩም ቱ። ከመ እግል ትብል ጸንሐከ፣ ጠብዓን ለሹዐረ ህለው ዲበ ምጅተማዕ ለናይና፣ ላኪን እባስ ለዝሩፍ ሓሰል ህሌት፣ ገሌሁ ዲብ ኦሮ አንክር ናይና ዓለም ዲብ ህለው፣ ገሌሁ እበ ኦሮ አንክር ወገሌ ትብል ጸንሐከ። መተ ውፉር እነ ሰበት ህለ፣ ዮም ለቴክኖሎጂ ሰበት ህለ፣ እሊ ቴክኖሎጂ እንዴ ትነፈዕኩም ምኑ እንቱም ለሹዐረ፣ ለቴክኖሎጂ ዮመተ እግለ ዓለም ኖሱ ሐቲ ቀሮት ባልሳ ህለ፣ ዐዶይ ሰሲት ባልሳ ህለ። ከእንዴ ትነፈዕኩም ምኑ በዳሪት እንዴ ነስአኩም ሐቲ ራብጠት ኦሮ እትሓድ እግል ቲደው ለትነስአው ለትሐስቦ ዲባ በዳሪት ህሌት ራብጠት ሐቴ፣ ሙምክን ራብጠት ሹዐራ ኤረትርያ እንዴ ትበህለት፣ ክል ምንኩም ዐነሁ ሐቴ ራብጠት አው እግል ቲደው መዕነው ምን ህለ ክምሰል ልትሐስቦ? አስለን አና፣ ያኒ፣ ቀደም እለ ሀጌኮ ዲብ እሊ በርናምጅ እሊ ልሂጋ እሊ፣ ያኒ፣ ይህለውን እግል እበለካ፣ ያኒ፣ ለሙባደረት ዐላ ሙስተወ አፍራድ ተ ለህሌት። ዐላ ሙስተወ መሰለን እንሳን ራክብ ቱ ለትብሉ አው ቅድረት ለቡ እምካንያት። ንሕና ምሽክለትነ ዮመቴ፣ ምሽክለት፣ ያኒ፣ ውዱሕ እግል እበለካተ፣ ያኒ፣ ማል፣ አልማል ሁወ ዐሰብ አልሐያት። ማል ምን ልትረከብ፣ ሹዐራእ ዲብ ሐት አካን ልትሀምጦም ዐብር እባ፣ ያኒ፣ ወለአትሐዝወ ሓጃት፣ ቅሩብ ለሀላ እግል፣ ለረዪም ለሀላ እግል ተቅርቦ ዐብር፣ አይ ሓጀት ለተአትሐዜ ማል፣ ማል ሀለ ምን ገብእ፣ ያኒ፣ እምበል ማል ሐቴ እግል ቲዴ ኢትቀድር። ሐቴ እግል ዲብ ትሽቄ ሐዜከ ምን ገብእ፣ አብሰጥ ሓጀት እግል ለአግል ትማሙ ሹዐራእ፣ እምበል ሓጀት፣ ያኒ፣ በሲጠት ለትብላ ማል ተሐዜ። ቮለንቲር እግል ልሽቄ አው ክነ፣ ያኒ፣ እግል ልሽቄ፣ ያኒ፣ ህቱመ፣ ያኒ፣ መስኡልየት ልትሐደር። ፈደረጀት አፍራድ፣ ያኒ፣ ለአንበተው ዐለው ሸባብ፣ ላኪን እግል መጅተመዕ ኢቀደርና። ለሙባደረት ህሌት፣ ወምን ክል ዶል ተሳኡሮት ልብል፣ ላኪን አስክ አዜ ለወደወ፣ ያኒ፣ ክነ፣ ያኒ፣ ዋቅዕ ይአለቡን። ላኪን ለእንሳነ፣ ያኒ፣ ረቅበት ህዬ፣ መሰለን፣ እሊ ልትብሎ ሌጠ እግል ኒዴ ወሐቴ እግል ንግባእ፣ ንወሕድ ጀብሀትነ፣ ያኒ፣ ክነ እግል ንሽቄ። ግሩም፣ ጠብዓን፣ ለበዳሪት ህሌት ምን ገብእ ወለ ምራድ ህለ ምን ገብእ ገበይ ኢትትሐገልኒ። ፈአነ አዜ ምን እግል ኢበል ሐዜኮ፣ ምነ ለእግሉ ቀድም አሽዓሩ አው ምነ እግሉ ቅዱም ህሌከ እግል ምነ እብ ሶትከ እግል ንንስኦ ከእግል ነአትዮ ሰበት ቱ። አየ ሽዕር ተ ለእግደ እግል ተአድምዕ ቀድር፣ ርሳለት እግል ተሓልፍ ለቀድር፣ ካሰተን ፍንቱይ እሊ፣ ልዝሉም ለህለ፣ ግቡእ ለህለ ሸዐብነ ዲበ ጅወ ለህለ፣ ዲበ አስክ እለ ዮመተ ስጁን፣ አስክ እለ ዮመተ መዕነው ብርሃን፣ አው በርሀት ርኢ ለይህለ። እግል እሎም ዲ ርሳለት ተሓልፍ እግሎም ተ፣ አው ዲብ አካነቶም ክርን እንዴ ገብአት ርሳለት፣ ለከት እግል ተሓልፍ ቀድር ለትብላ፣ አየም፣ ሽዕር ምነ አሽዓር ለናይካ ተ፣ እንዴ ነስአናሃ፣ ሙምክን ሶት ናይካ እግል ነአትያ። ማለ ለሀ ለትከተበት ሐቴ ህሌት፣ ያኒ፣ ዱዓእ ፈከላህ አስሩ ከፈት ህበው ለትብል ፈስሎሊት አው ቀሲደት ካትብ ዐልኮ። ማለ ለሀ ለትከሬት ዲብ ደሌት ወአካን እግሎም ከተብክዎ ወእግላ እም ኩሉ እሊ ለጣውረት ለህሌት እግላ ናያ ለህሌት ፈራሰት፣ ያኒ ለሸርሕ ተ፣ ወእግላ ሸባብ እግልና፣ ያኒ ተስተፍዝሆም። ዐሰላህ የምክን፣ ያኒ እሊ ልብሉ ለህሌኮ ቀባጭቦም ሽወያ። ክሉ ልግል ወሽዕር ከመ እተ ስላሕ ቱ፣ ጠብዓን፣ ከመ ለትሐዜ እግል ተአድምዕ እቡ ገአከ ምን ገብእ፣ ለእንሳን ለልሽዕር ለለሻዕር፣ ለጠቢዐት ናይነ ሻዕር ተ አሀም ሸይ። ለሽዕር ስላሕ እብ ሰኒ እንዴ ጸበጥናሁ፣ አው መዕናሁ ሰኒ እንዴ ጸበጣ፣ ነአደምዕ እቡ ህሌና፣ አው ለሹዐራእ ለናይና ለአደምዖ እቡ ህለው፣ እግለ ንዛም እግል ቲበል ቀድር፣ እብ ከፎ ወስፎ እትሊ ወቅት እሊ ለሹዐራእ ለናይነ ሰኒ ለአደምዖ እቡ ህለው፣ ካሰተን እግለ ንዛም እግል ልፍዱሖ፣ እግለ ንዛም እኩይ ወዴ ክም ህለ፣ እግለ ንዛም ለመዛልም እግል ወዴ ህለ ዲበ ሸዐብ ኤረትርየ እግሉ ለሸርሕ፣ ከዜ ክል ሕድ ከመ ለትሐዜ ለአደምዖ እቡ ህለው ትብል? ወላሂ ያኺ አነ ብልሙናሰበት እለ ገብር ሩምቲ፣ ያኒ ሩም ሱኣል ክሊ፣ ያኒ ቀሲደት ካትብ ህሌከ ታምት ህሌት። ሰሕ። ያኒ አወል፣ ለክራም ናይ ደፍ፣ ሐሰነት ዐባይ ዋዲ ሀላ እብ፣ ወህታ ህዬኒ፣ ኤሪትርያ ዲብ ኢትዮጵያ ባልሰ ሀላ። ወእለ ህዬኒ እግልነ ሐሰናት ተ፣ ለአኑ አሕድ ነአበዐነ ወምስል እንሸግብ ያኒ፣ አፍነ ለውላድ ዐድ፣ ውላድ ኤሪትርያ፣ ያኒ ፍንጌነ እንዴ አታ ብዙሕ እኩይ ወዴነ ዐለ፣ ወክፉላም ዐና፣ እግለ ንዛም ነአጣቅዐና ወምስሉ እንበጥር ዐና። አዜ ለኤሪትርያ ኬን ከም አምኑነ ይዐለውነ፣ ሽዕር እንከትብ ዐነ፣ የሀው እሊ ናስ ክእነ ወዴነ ሀላ፣ ናስ እቤል፣ ናስ ኢኮን፣ እሊ ሐዋን ክእነ ወዴነ ሀላ፣ እሊ ንዛም፣ አው እሊ ክራም ክእነ ወዴ ሀላ፣ ያኒ ብራቁ ነዐሪህ ኩና። ፈለአምኑነ ይዐለው፣ ፊ ነሃየ አዜ፣ ያኒ፣ ሕነ ዐውቴ እግልናቱ ለሽቅልነ ዮም ቱ፣ ለእንቡለ ዐና፣ ያኒ፣ አማን ከምሰልቱ ለሸዐብ አመረዩ ወላ ለሰክቦ ለዐለው ወምስለ ንዛም ለዐለው አዜ ዮመቴ እስትቅፋር ባልሳም ህለው ወዕላም ህለው ወአዜ ሽዕርነ አዜ አካን፣ ያኒ፣ አው አይ ሂጋ ልንቡሎ ለዐነ ተራሪም አዜ አመት ባጽሕ ሀላ፣ ብዲር አካን ባጽሕ ይዐለ። ፈእለ ክድመት ዐባይ ለከድመናተ ነሐምዱ ዲበ እሊ ክራም ወላ አዜ፣ ያኒ፣ ፋጥናም ህሌና ወአርወሐት ድርእት እትነ ህሌት፣ አርወሐት ደርአት ወላ ለትከተበት ቀረአት ገዛት። አርወሐትና ዲብነ ደርአት፣ ለእንዴለ ሰምዐት ወለከተብናሀ ትቀረአት። አዜ ምን ነዕመል ምስል አቢ አሕመድ እትፋቅያቱ ወደ ወለዐድ ኬን ሰለመያ፣ ምህም፣ ያኒ፣ ለእምብላ ሰማዕ ዐለ። እዝን ወደው እነ ውሉፍ ካርያም ሀለው፣ ላኪን ምኑ ብዲር ልንከትብ ለዐና፣ እሎም ረቢ ልርፋዕ ምኖም ነፍስያት፣ ያኒ፣ ሽዋየ ንየት ለው ጌሰት ምኖም ሀላላ። ያኒ፣ ነፍስያት ብኦም፣ የአሳሚና፣ ያኒ፣ ዓኔነ ምን ሐውና፣ ያኒ፣ ላኪን ንሰማዕ ዐሌነ፣ ኖዐን ማ፣ አዜ ነሐይስ፣ እበ ለወዳየ እግልና ሰዳይት ምና ክራም እንደ እግል እበለ ቀድር። ናም። ጠብዓን አነ አዜ ዲብ ኤረትርያ ዲብ ህሌኮ እታብዖ ለዐልኮ ለሽዕር ለዲብ ኤረትርያ እግል ጀዋእዝ እንዴ ትበህለ ሌጠ አስሉ፣ እግል ጅግራ በስ፣ አያ አወላይት ፈግር ወአያ ካልአይት ወአያ ሳልሰይት ክምሰል እግል ጀዋእዝ እንዲኮን፣ እሊ ውጃዕ ወመትገባእ ናይነ ሸዐብ እት ወግም ለለአቴ ኢኮኒኒ። ወከምሰሉመ ህዬ፣ ከምሰሉመ ምን ወዱ፣ ልጅነት ህሌት እንደ ፈተሸት፣ ከሊማት እግለ ንዛም ለዘበጥ ለገአት ተፈግሮ ምኑ ጠብዓን ሴንሶር ወድዮ። እትለ ወቀትለ ላኪን ግለ ዲበ በረ ለህለው ለሹዐራእ፣ ወካሰተን እሊ ዮመተ ለቴክኖሎጂ ምስል እሊ ዮመተ ናይ ፌስቡክ ለህላ፣ ናይ ኩሉ ናይነ ተዋሱል እጅትማዒ ለህላ፣ እግለ ንዛም እግል ትፍድሖ ለሰዴካ ዲቡ ወቅት ቱ ዲቡ ለህሌና። ፈለንዛም ዮመተ ከፎ ገበይ እንዲ ወዴና፣ መሰለን፣ በደል እግል ጀዋእዝ ሌጠ ገብእ ለሽዕር ለናይነ ዮመተ ለጃእዘት ለናይነ ሕነ ጠብዓን ሕርየት ወለሸዐብ ለሕርየት ናይነ ሸዐብ ኤረትርየ ጠብዓን ለጃእዘት ለናይነ ለዐቤት ጃእዘት። ፈእግል እለ ሙናሰበት እንዲ ወዴከ እግለ ሹዐራእ ልግበእ ወእግለ ሔልየት ካሰተን። አዜ ሕነ ኖሰ ዲባ ሸዐራእመ ሌጠ ኢኮን ሸቅል ህሌኮ። ፈናኔን ብዝሓም ንዛም እንዴ ጠለቀው ፋግራም ህለው እንሰር። እግሎም ርሳለት ተሓልፍ ቶም። እዴ ከብድለ ከም ሱኣል ትስኡል ህሌከ። ሐቴ እተ ርሳለት እግለ ፈናኒን ኦልሬዲ ሓለፍኮ እሎም አና። እኑ፣ ያኒ፣ ወጀህ አለቦም፣ ያኒ፣ ምስል ሸዕቦም ሳልፍ በረው ሸዕብ ኤረትርያ ወውላድ ዐድ ውላድ ኤረትርያ ገኦ ገብእ መቅደረት ህሌት እሎም ወእግል ልስአሎም ወናይ አዳም ህሌት ከማን ወወጀህ ለቦም ምስል ንዛም እሊ እግል ልጠሮ ለቦም ወሐቆ ፈግረውማ፣ እዬ ህሌት ወአቦቼ እሊ እንዴ አዝመ ምኑ ወድ ኤረትርያ ለአዳም ብዕድ ግንዳይ ኢኮኒን፣ ያኒ ቅርድ አለቡ በህለት ኢኮን። መውላድ፣ ያኒ አዳም ቡ፣ ሰብ ቡ፣ ወእሊ እዬ ህሌት ወአቦቼ ህሌት እግል ልብጠር ሀላ እሉ። ፈርሀት ህዬ፣ ያኒ ልባሰ ዝለት ወልባሰ ፈርሀት እንዴ አልጠቀው ምኖም፣ ምስል ሸዕቦም እግል ልብጠሮ፣ ያኒ እምካን ሐቴ ተ። ዐውካ፣ 5 ቶም፣ 10 ቶም፣ 20 ቶም፣ ሸዕብ ኤረትርያ 7 ሚልዮን፣ 10 ሚልዮን ቶም። ህቶም በዝሐ ወለ ምከው አበውከ ወአንደቦታ። ብላሂ እለ መዕበለት፣ እለ በርናሕ ሀገር፣ እለ ሰዓት እለ። ወከርቶናይ ብኦም ዲብ አስመረ አው፣ ያኒ፣ ሙረበዓት ብኦም ሙቃብል እሊ ለዘቡን ሀለው። ባዑነ ብልሓል። ያኒ አና ቀብቶ ብላ፣ ያኒ ሕዱድ ኒደ እግለ ሀላ ግና ወበርናምጅ እግል ልግበእ ላቱ ከማን ሐቆ እላ ከም ክነ ልትሐለፍ ኢኮን ከም በዲር፣ ከም በዲር እንታ ሰነ ሐመጭ ዐነ፣ ላኪን ዮመ አኩነ ሻዕር ዐሊ ሕሜድ ላመ ዘመንና ዲብ ተምም ገይስ ሀላ፣ ወቅትከ እግሉ ፈዛን ወዴከ ጀላብ ሸዐብከ ወወጠንከ እትሊ ምስልነ እብ ግብአትከ ወለህለ እግልከ ሕሳስ፣ እግሉ ሓልፍ ወቅትከ ወርሳለትከ፣ ከምሰልሁመ ለሹዐራ ልግበኦ ለፋን ለላ እግለ ሓለት ሳለት እግለ እንዴ ሰምዐው እግል ለሐሶሱ ሰእየትነ እት ገብእ፣ ለበርናምጅነ እትለ እግል ነአትምሞ ቱ፣ ወቅት ስዒድ ወበኪት ልግበእ እግልነ እንብል። ባረከላሁ ፊኩም፣ ሐምደኩም ራድዮ ሰእዮብ፣ ሰእዮብ ከም ስማ፣ ሰእየት ብንተክኒ፣ ወእበ ለትወድዉ ለህሌኩም ሰኒ ሐምደኩም፣ ወፈድቦ ወንፈድብ እሊ ለትቡሉ ለህሌኩም፣ ተዐኩሱ ለህሌኩም እግለ ጀማሂር ሸዐብ፣ ሰእየት ዐባይ እግል ልብጻሕ ወዲብ ሕነ ምኖም እንዴ ዐቀልኮ ኢኮኒ፣ አው ምኖም እንዴ አመርኮ ኢኮን እሊ ህገል እግል ህሌኮ፣ ላኪን ዐደድ ቅድረቼ ልርእዮ ለህሌኮ ሓጃት እሊ ሰበት ገብአ። መርሐባ፣ ሹክረን፣ ሹክረን። ሓጅ ሳም፣ ተንስየትና ሕናመ በርናምጅና እብለ ሻዕር ዐሊ ሕሜድ ቀሲደት እበ እግል ነአትምሞ ቱ፣ ፈወቅት ስዒድ ወበኪት። እለ ሽንፍለ ሔጥባየ ልትሀላ፣ አበ ሐሰበለ አየ ሀላ። ይማነ አቡየ ማይት ቱ ምሕያይ ወአየ ነብር ሀላ። ይማነ አቡየ ሰፍለልኮ አስእሊኒ ለአማን እብለ ጌሰ በሊኒ ወእብላ። አቡከ በይኑ ኢኮን ለነስአው ወሊ ሐሰበላ። ሐተ ምዕል ረፍዐዎም አሳድሰ ወአኢመት መሳጅድ አብርያእ ምን ኤረትርየ ክለ። እተ አቡየ የመሙ ወደ ከነስአው። ሐተ ኢወደ አቡከ ዕልም ሀይብ ዐለ። ረቢ ለሐረመየ ሐረመ ወለ ሐለለየ ሐለ። ወዮም ጅምዐት ኹጥበት ሀበ ዲብ መስጅድ ወሐዉ ሙስልሚን እቦም ሰላ። ወእተ ምሴተ ቤት መጠዉ ሰር ላሊ ወዕንታተ ዐሽበው ምን እንቱም ምን እቤሎም፣ ቤለው እለ እሲትከ ትም በል በላ እንዴ ኢንቀትላ። ድለው እየ ምን ቤልኩ ቤለውኒ ህቶም ለረፍዐወ አየት ደላ። አበ ህቶም ለረፍዐዉ አየት ደላ። ሕኩመት ምን ሰአልኮ ዐያረውኒ ወዳበጠውኒ ወቤለውኒ እግል ንቅተለኪቱ ካልእ መጥእ እትላ። የው ሰአሎም እነ እየ እለ አበ ሐሰበላ አየ ሀላ። ደለ ሰኤኩ ሱዴኑ ለቤልኩ እግል ልግለውኒቱ ከመ ህቱ ገላ። አቤ፣ ደለ ስዴኒ ቤልኩ ወለ ሰኤኩ እግል ልግለውኒቱ ቤሌኒ ከመ ህቱ ገላ። አነ እሰዴኪማ። እብ ኩሎም እስአል ህሌኮ፣ ሰእየት ባትክ ይህሌኮ ምን ረቢ ላኪን ልብሉኒ መንኡሽ እንተ ቀድየት ማይተት ወርስዕት እግልሚ ወከፎ ተሐንፍላ። ህቶም ቶም ማይታም ወልየሕ ፋርስ ወልየሕ ሐሰበላ። ቅድየት ማይተት ኢኮን ንስአል ምኖም ህሌነ ሰርቡቦም እግልነ ክም ኬረን ሰእዮብ።